ኦሪት ዘመሳፍንት ምዕራፍ 5። ወሐለየት ዲቦራ በይእቲ ዕለት ቅድመ ባረቅ ወትቤ እንዘ ተሐሊ ሶበ አኀዙ መሳፍንተ እስራኤል በሕሊና ሕዝብ ይባርክዎ ለእግዚአብሔር። ስምዑ ነገሥት ወአጽምዑ መኳንንት ጽኑዓን። ወአንሰ አኀዝኩ እኅሊ ለእግዚአብሔር አምላከ እስራኤል። እግዚኦ በፀአትከ እምነ ሴይር ሶበ ተንሣእከ እምሐቅለ ኤዶም። ምድር አድለቅለቀት ወሰማይኒ ደንገፀት ወደመናት አንጠብጠቡ ማየ ወአድባር ተከውሱ እምቅድመ እግዚአብሔር ዝንቱኒ ሲና እምቅድመ እግዚአብሔር አምላከ እስራኤል። በመዋዕለ ሴሜጌር ወልደ ቄኔት ወበመዋዕለ ኢያዔል ኀልቁ ነገሥት ወሖሩ ፍናዌ መብእሰ ወፍናዋተ ግፍቱዓተ ወኀልቁ መፈክራን እምእስራኤል ወኀልቁ እስከ ተንሥአት ዲቦራ ወቆመት እመ ለእስራኤል። ወሠምሩ በአማልክተ ከንቱ ከመ ኅብስተ ሰገም ሶበ ይከድንዎ ውዕዩ አርማኅ 4000 አርማኅ። ልብየሰ ውስተ ዘተአዘዘ ለእስራኤል ኃያላኒሆሙ ለእስራኤል። ባርክዎ ለእግዚአብሔር እለ ትጼዐኑ ላዕለ አእዱግ ጽዕድዋን ወትነብሩ ውስተ ብርሃን። ንቡ ቃለክሙ ወሰንቅዉ ማእከለ ብዙኃን ፍሡሓን ወበህየ ይሁቡ ጽድቀ። እግዚአብሔር ጽድቀ ወጽንዐ በውስተ እስራኤል። ወይእተ አሚረ ወረደ ውስተ አህጉሪሁ ሕዝበ እግዚአብሔር። ተንሥኢ ዲቦራ ወአንሥኢ አእላፈ ምስለ ሕዝብ። ተንሥኢ ተንሥኢ ምስለ ማኅሌት ወበኃይል ተንሥእ ባረቅ ወጸንዒዮ ዲቦራ ለባረቅ። ወፄው ፄዋከ ባረቅ ወልደ አቤኔሄም ከመ አመ ዐብየ ኃይሉ። እግዚኦ አድክሞሙ ሊተ ለእለ ይጸንዑኒ ሕዝበ ኤፍሬም ቀሠፎሙ በውስተ ቈላት። እኁከ ብንያም በሕዝብከ እምነ ማኪር ወረዱ ይፍትኑ ወእምዛብሎን። እግዚአብሔር ይጸብእ ሊተ ወእምኃያላን እምህየ ወትረ በኃይለ ነገር። ወእምውስተ ይሳኮር ምስለ ዲቦራ ፈነወ አጋራኒሁ ውስተ ቈላት። ትንበር እንተ ማእከለ ከናፍር ወሰፍሐ በእገሪሁ ነፍቆ። ሮቤል ዐቢይ ጥይቅና ልቡ ወለምንት ለከ ትነብር ምስለ መስፌተም ከመ ታጽምእ ከመ ይትፋጸዩ እለ ይትነሥኡ ከመ ይኅልፉ ውስተ ዘሮቤል። ዐቢይ አሰረ ልቡ ለጋድ ውስተ ማዕዶተ ዮርዳኖስ ኀደረ። ወዳን ለምንት ይነብር ውስተ አሕማር ወአሴርሰ ነበረ ውስተ ሐይቀ ባሕር ወውስተ ወሰኑ ነበረ። ዛብሎን ሕዝብ ዘአረየ ነፍሶ ለሞት ወንፍታሌም ውስተ መልዕልተ ሐቅል። ወመጽኡ ነገሥት ወተቃተሉ ወይእተ አሚረ ተቃተሉ ነገሥተ ከነዓን በቶናህ በኀበ ማየ መጊዶ። ወኢነሥአ በትዕግልት ብሩረ ወበሰማይ ተጻብኡ ከዋክብት እምቀትሎሙ። ወተቃተሉ ምስለ ሲሳራ ወአውፅኦሙ ፈለገ ቂሶን ወፈለገ ቄሄሜን ወተቃተሉ በፈለገ ቂሶን። ነፍስየ ጽንዒ። ወይእተ አሚረ ተቀጥቀጠ ሰኮና አፍራሲሆሙ ለአምዳሮት ወኃያላኒሁ ለማዞር ይረግምዎ። ወይቤ መልአከ እግዚአብሔር በመርገም ርግምዎሙ ለእለ ውስተ አብያቲሃ እስመ ኢመጽኡ ውስተ ረድኤተ እግዚአብሔር እመስተቃትላን ጽኑዓን። ቡርክተ ትኩን እምነ አንስት ኢያዔል ብእሲተ ኮቤር ቄንያዊ እምነ አንስት ቡርክት በውስተ ደብተራ ማየ ሰአላ ወሐሊበ ወሀበቶ ወበአይገን ዐቢይ አቅረበት ሎቱ ዕቋነ። ወበእዴሃ እንተ ጸጋም ተመጠወት መትከለ ወበየማና ጐድአት ወቀተለቶ ለሲሳራ ወቀጥቀጠቶ ርእሶ ወደመቀቶ መልታሕቶ ወተራገጸ በማእከለ እገሪሃ ወበኀበ ተራገጸ በህየ ኀስረ። ወእንተ መስኮት ትሔውጽ እሙ ለሲሳራ እንተ ሰቅሰቅ ትሬኢ እመቦ ዘገብአ እምኀበ ሲሳራ። ወበበይነ ምንት ተድኅረ ሰረገላሁ ለሲሳራ በጺሐ ወበበይነ ምንት ጐንደየ እግረ ሰረገላቲሁ ጠቢባት። ጠቢባት ጠቢባት ወላእካቲሃ ላቲ አውሥአሃ ወእማንቱሰ አውሥአሃ በከመ ቃላ። አኮኑ ረከባሁ እንዘ ይከፍል ምህርካ ወይትዓረክ አዕርክተ በላዕለ አርእስቲሆሙ ለኃያላን። ወበርበረ ውእቱ ሲሳራ በርበረ ኅብር ወዘዘዚአሁ ጥምዐተ ኅበሪሁ ወዐሥቅ ውስተ ክሳዱ ዘበርበረ ከማሁ። ለይትሐጐሉ ኵሎሙ ፀርከ እግዚኦ ወእለሰ ያፈቅሩከ። ከመ ሠርቀ ፀሐይ በኃይሉ ወአዕረፈት ምድር 40 ዓመተ።